ହେଲୋ ଗାଇସ୍, ସବକୁ ମୋର୍ ଜୁହାର। ମୋର୍ ନେକ୍ସଟ ଭିଡିଓକେ ଦେଖୁନ୍। ତ ଇଟା ନରସିଂହନାଥର ହନୁମାନ ବୀରକ ଇଟା ଜାଗା ଏ। ତ ଇଟା ସ୍ପାର ବନିଛେ। ତ ଦେଖୁନ୍ କେନ୍ତା ଅଛନ୍ ଯେ ଇହାଦେ ସକାଲୁ ସକାଲୁ ତ କମ୍ ଭିଡ଼ ଅଛନ୍ ଟିକେ। 2 ବଜେ ପରେ, 1 ବଜେ ପରେ ବହୁତ ଭିଡ଼ ଅଛନ୍। ଦେଖ, ଇଟା ଆମର୍ ନରସିଂହନାଥର ଜାଗା, ପହଲା ଗେଟ୍ ଅଛେ। ଇଟା ଦେଖୁନ୍। ତ ଇ ଭିଡିଓର କିଛି କାଟବାର୍ କେ ନି ଲାଗବାର୍, ସେଥିରେ ସବୁ ଦେଖେଇ ଦଉଛେଁ। ତ ସବୁ ଦେଖଲେ ସିନା ଜାନି ପାରବେ, ମୁଇଁ କହେଲେ କାଣା, ମୋର୍ କଥା ଶୁନିକରି କାଣା ଉନ୍ନତି କରବେ। ସେଥିର୍ଲାଗି ଦେଖିଥଉନ୍, ଯେନ୍ ମାନେ ନାଇଁ ଯାଇ ବେଲେ ନରସିଂହନାଥ। ନରସିଂହନାଥ ଥରେ ହେଲେ ଯିବାର୍କେ ଟିକେ ଚେଷ୍ଟା କରୁନ୍। ଦେଖୁନ୍, ଷ୍ଟିଲ୍ ଗେଟ୍ ବାଟେ ବାଟେ ଦେଇଛନ୍, ଯା ଯିବାର ଆଇବାର୍ ଲାଗି। ନରସିଂହନାଥକେ ଢୁକବା ବେଲେ ଗେଟ୍ ବାଟେ ଯିବାର୍ ପଡ଼ବା। ତ ଏଇଟା ମୁଇଁ ମୋର୍ ସବୁ ଯାଉଛୁଁ। ଏଇଟା ଦେଖୁନ୍, କିଛି ଦୃଶ୍ୟ ଅଛେ। ଇନ ଦୃଶ୍ୟର କହେବାରଟା ବି ଭୁଲ୍ ଏ। କେନ୍ କଥାଟେ ଯଦି ଫେଲ୍ ହେଇଗଲା ବେଲେ ଲୋକ୍ ଇହାଦେ ବହୁତ ଖରାପ ଭାବୁଛନ୍, ସେଥିର୍ଲାଗି ନି କହେବାର୍, କିଛି ଖାଲି ଦେଖଉଛେଁ। ତ କହେଲା ବେଲେ ବି ଧର କେନ୍ ଜିନିଷଟେ ଭୁଲ୍ ହେଇଗଲା ବେଲେ ବି ଲୋକ୍ ବହୁତ ଖରାପ, କେତେ ଦୂର କଥା ପଲେଇ ଯାଉଛି, ସେଥିର୍ଲାଗି କିଛି ବିଷୟରେ କିଛି ନି କହେବାର୍। ଆପଣମାନେ ଖାଲି ଦେଖୁନ୍, ସେତ୍କି ମୋର ଅନୁରୋଧ ଏ। ତ କିଛି କିଛି ଦୃଶ୍ୟ ଦେଖେଇ ପାରମି, ସେତ୍କି ବିଷୟରେ କହି ନି ପାରେ। କାଁ କରି ବୋଇଲେ ସେ ବିଷୟରେ ମୁଇଁ ଜାଣିନି, କହେମି କାଣା କି? ଏ ଦେଖୁନ୍, ଜୁତା ଷ୍ଟାଣ୍ଡ, ଚପଲ ମାନେ ଥିବାର ପଡ଼୍ସି, 10 ଟଙ୍କା ନେସନ୍, ମାନେ 10 ଟଙ୍କା, 5 ଟଙ୍କା। ତ ଆମେ ତ ଆମର୍ ଗାଡ଼ିରେ ଥୁଇ ନେଇଥିଲୁ। ଏଇଟା ଦେଖୁନ୍, ଆମେ ଆଗକେ ଯାଉଛୁ ଏଇଟା। ଆଗକେ ଆଗକେ ଯାଉଛୁ, ଏଇଟା ସବୁ ମାର୍ବଲ ବସିଛେ, ଏନେ ଶୋଇବାର୍ ଲାଗି, ଖାଇବାର୍ ଲାଗି ସବୁ ସୁବିଧା ଅଛେ। ତ ଦେଖୁନ୍, ପାନି ବି ସୁବିଧା ଅଛେ, ସାଇଡ୍ ପାନିର ଲାଗିଛେ, ପାନି ପିଇ ପାରବେ, ସବୁ କରି ପାରବେ। ହେଲେ ଗୁଟକା ପୁଡ଼ିଆ ଖାଇକି ଥୁକଲେ 5000 ଟଙ୍କା ଫାଇନ୍ ଏ। ଇନ ଲିଖା ହେଇଛେ, CC camera ବି ଲାଗିଛେ। ତ ନରସିଂହନାଥର ଏଇଟା ମେନ୍ ଗେଟ୍ ହଉଛେ। ଏଇଟା କିଛି ଦୁକାନ ଅଛେ ସାମନାରେ। ତ ଏଇଟା ଭାଇମାନେ ଇନ ଧୁଆ ଧୁଇ ସଫା କରୁଛନ୍। ତାପରେ ଏଇକା ଆନି ଆମର୍ ପଦ୍ମ ଫୁଲ ବିକି ଆନିଛନ୍। ଇନ ନଡ଼ିଆ ନୁଡ଼ି ସବୁ ବିକ୍ରି ହଉଛେ। ତ ଏସୁରୁ ଭାଇ, ମୁଇଁ ତ ମାକଡ଼ ମାନକୁ ଜହ ଦେଖବାର୍ କେ ନାଇଁ ମିଲଲା। ଜହ ନାଇଁ ହେନ୍ତା ବତରେ ମିଲିଛନ୍। ବହୁତ ମାକଡ଼ ଥିସନ୍, ବାକି ଏଥର ନାଇନ। ତ ଏଇଟା ଗୁଟେ ଏସୁର ନୂଆ ଜାଗାଟେ ବନେଇଛନ୍। କେନ କି ଇନ ଗାଧା ଗାଧି କରୁଛନ୍, ଲାଇନ୍ ଲଗେଇଛନ୍, ଦେଖ ବହୁତ କେ କେତେ ଲାଇନ୍ ଲଗେଇଛନ୍। ତ ଇନ ବି ଗାଧୁଛନ୍ ବି। ଗାଧୁଆ ଜାଗା, ତ ଏଇଟା ତଲକେ ଇନ ବି ରହେସନ୍। ତ ଦେଖ, ଧୁଉଛନ୍, ତ ଆମେ ବସିଛୁଁ। ଇ ଭାଇ ମାନେ ଇନ କାର୍ଯ୍ୟକର୍ତ୍ତା ହନ୍। ତାକର୍ ହି କାମ ଏଇଟା। ତ କେନ୍ତା ଦୃଶ୍ୟ ଦିଶୁଛେ ଦେଖୁନ୍, ସବୁ ଗଛ ଖୁଟା ଏ, ପାହାଡ଼ ପର୍ବତ। ତ ବହୁତ ବଢ଼ିଆ ବଢ଼ିଆ ଲାଗୁଛେ। ଏନ୍କେ ଗଲେ ତ ଆସବାର୍ କେ ହି ମନ୍ ନି ଲାଗବାର୍। ଦେଖ କେନ୍ତା ପଦ୍ମ ଫୁଲ ଏ ସବୁ ଅଛେ ଇନ। ବହୁତ ଭଲ୍ ଲାଗୁଛେ ଜାଗାଟା। ତ ଭାଇମାନେ, ଦେଖବେ ବେଲେ ମୁଇଁ କିଛି ଏନ୍ତା ନି କାଟବାର୍। ତ ମୁଲୁନ ସେ ଯାଇ ଦେଖୁନ୍ ତ ମଜା ହିଁ ଲାଗବା। ଭଗବାନର ଜାଗା ଏ, କେନ୍ସି ଏନ୍ତା ନା କି ଜାଗା ନାଇଁ। ନୃସିଂହନାଥ ନୁହେଁ। ତ ଦେଖୁନ୍ କେନ୍ତା ଜାଗା ଏଇଟା ଯେ, ଏଇଟା ପାଏନ୍ ପଡ଼ିଯାଏ, ଶିବ ମନ୍ଦିରଟେ ଅଛି, ପୂଜା କରୁଛନ୍। ତ ଏଇଟା ଦେଖୁନ୍ ନୃସିଂହନାଥର ଭିତରେ, ତ ଏଇନ ଏଇଟା ଘଣ୍ଟି ଅଛି। ତ ଏଇ ଘଣ୍ଟି ବଜାବାର୍ କେ ଲୋକ୍ ବହୁତ ସଦଉଛନ୍, ବାଟେ ବାଟେ ଘଣ୍ଟିଟେ ଅଛି। ତ ଘଣ୍ଟି ବଜାଲେ ଭଲ୍ ଏ। ସେଥିର୍ଲାଗି ମୁଇଁ ଏଇଟା ଦେଖ ଡେବ୍ରିଆ ନି ବଲବ, ସେଲ୍ଫି କ୍ୟାମେରା ଏ ବୋଲି ଡେବ୍ରିଆ ଦିଶୁଛେ, ଭୁଇନିଆ ହିଁ ବଜେଇଛେଁ। ତ ଡେବ୍ରିଆ ଏ ବଲବ, ବାକି ଖରାପ ଡେବ୍ରିଆ ହିଁ ଦିଶୁଛେ, ଭୁଇନିଆ ହାତେ ଆମର ଉଲ୍ଟିଆ ହଉଛି କ୍ୟାମେରାରେ। ସେଲ୍ଫି କ୍ୟାମେରା ତ ଉଲ୍ଟିଆ ହିଁ ଆଏସି, ସେଥିର୍ଲାଗି ବାକି ଭୁଇନିଆ ଏ, ଡେବ୍ରିଆ ଭଗବାନର ଜିନିଷ ବଜେଇ ପାରମା କେଁ। ଓ ଗୋକୁଣ୍ଡ ଘାଟରେ ଶ୍ୟାମ୍ପୁ, ସାବୁନ, ତେଲ ପାଉଚ୍ ଓ ଚପଲ ପରିଧାନ କରି ସ୍ନାନ ଓ କପଡ଼ା ଧୋଇବାକୁ ସମ୍ପୂର୍ଣ୍ଣ ଭାବେ ନିଷିଦ୍ଧ କରାଯାଇଅଛି। ଏହାକୁ ଉଲ୍ଲଂଘନ କଲେ 1000 ଟଙ୍କା ଅର୍ଥଦଣ୍ଡ ଲାଗୁ ହେବ। ତ ରହିଲି ଭାଇ, ନେକ୍ସଟ ଭିଡିଓରେ ଦେଖମା। ତ ଏଇଟା ପାର୍ଟ 2, ପାର୍ଟ 3 ଆସବା। ତ ସର୍ଟ ସର୍ଟ ଟିକେ, ବହୁତ ଲମ୍ବା ଭିଡିଓ ନୁହେଁ। ତ ରହିଲି।